ວັດຖຸດິບກໍຈະມີປະມານນີ້ເລີຍເດີ້ ຈະມີຖົ່ວເຫຼືອງ ແລ້ວກະຊີ້ນໝູ ແລ້ວກະເຂົ້າທີ່ເຮົາໝ່າໄວ້ເນາະ. ມື້ນີ້ເຮົາຈະເຮັດເຂົ້າຕົ້ມໝູກິນຈ້າ ຫຼືວ່າເຂົ້າຕົ້ມໄສ້ໝູ ແມ່ນບໍ່? ຄົນໄທຮຽກແບບນີ້ແມ່ນບໍ່ຈ໊ະ? ຄົນລາວຮຽກວ່າເຂົ້າຕົ້ມໝູ. ຄິດຢາກ ຢາກມາສອງສາມມື້ແລ້ວເນາະ ເຂົ້າຕົ້ມໝູນີ້ນະ ວ່າຊິສັ່ງເຂົາເຈົ້າ ພັດວ່າໄດ້ອໍເດີເອົາເປັນທິດ ກະເລີຍລົງຕະຫຼາດໄປຊື້ວັດຖຸດິບມາໃຫ້ແມ່ເຮັດໃຫ້ກິນເລີຍ. ວິທີຂັ້ນຕອນກະງ່າຍໆ ເຮັດແບບຕາມສະໄຕຂອງເຮົາເລີຍເນາະ ມັກແບບໃດເຮົາກະເຮັດເອົາເລີຍຈ້າ ມັກລົດຊາດຫຍັງກະຈັດເລີຍ. ຂັ້ນຕອນຂອງແມ່ເຮັດກະເຮັດປະມານນີ້ເລີຍເດີ້ ບໍ່ມີຫຍັງຫຍຸ້ງຍາກເນາະ. ກະຊິໄດ້ຢູ່ປະມານ 20 ຫຼືວ່າ 30 ຫໍ່ ປະມານນີ້ແຫຼະເນາະ. ສາວຕິກລອງຊາ ສະບາຍດີ ວ້າວ ມາຫໍ່ເຂົ້າຕົ້ມ ມາຫໍ່ເຂົ້າຕົ້ມໝູ ຕຳອິດເອົາຊະນ້ອຍກ່ອນ ຄິດຢາກເຂົ້າຕົ້ມໝູເນາະ ແລ້ວເອົາບ່ວງຫັ້ນ ເຮົາວ່າ ນີ້ໆ ອາຈ່ອງ ຄຳວ່າບ່ວງຫັ້ນນະ ໃສ່ແບບບ່ວງ ມືໃໝ່ຫັດທຳ ມືໃໝ່ຫັດທຳ. ສອງສາມຄົນຈະລອດໄໝເນ່ຍ ອີຫຼາກອີເຫຼືອ. ວັດຖຸດິບກໍມີປະມານນີ້ເລີຍຈ້ະ. ໝູໃສ່ຕ່ອນດຽວຫວາ? ຕ່ອນດຽວ ສາມ ເພາະວ່າອັນ ສູ້ໄປເອົາເຊີເອົາລູກເຖາະ ເປັນຫຍັງເນາະ ເອົາລະເນາະ. ຕອງກະຕອງນ້ອຍ ຕອງນ້ອຍເນາະ. ເອີ ເຮັດແບບນັ້ນແຫຼະ ຕອງສັ້ນເນາະ. ເອີ ພັບເລີຍຫວາ? ພັບສອງທົບ ຕາຍແທ້ໆກັນ. ນີ້ ໃນທີ່ສຸດກະຫໍ່ແລ້ວແລ້ວເນາະ ໄດ້ 30 ຫໍ່ຕາມຄາດເລີຍຈ້າ ໂຕນີ້ນະ. ຝີມືກະຈະປະມານນີ້ເລີຍເດີ້ ເພາະວ່າເຮົາເຮັດກິນເອງເນາະ ບໍ່ໄດ້ເຮັດຂາຍ. ເຮັດແລ້ວ ແລ້ວກະກຳລັງເອົາລົງໝໍ້ເນາະ ກຳລັງແບບວ່າເອົາລົງໝໍ້ ແລ້ວກະເອົາໄປຕົ້ມເລີຍຈ້າ ຕົ້ມປະມານ 4-5 ຊົ່ວໂມງພຸ້ນແຫຼະ. ຕອນນີ້ປະມານ 4 ໂມງເຢັນເດີ້ ປະມານ 10 ໂມງກາງຄືນ ຫຼືວ່າ 5 ທຸ່ມເນາະ ເຮົາຈະແກະຊີມດູວ່າມັນຈະສຸກບໍ່ຫັ້ນນະ. ນີ້ໄດ້ເວລາເປີດໝໍ້ແລ້ວເນາະ. ປ້າ ກິ່ນຫອມອອກມາເລີຍ ກິ່ນຫອມຊີ້ນໝູກັບພິກໄທ. ໜ້າຈະສຸກແລ້ວແຫຼະ ປົງໄດ້ຊະເນາະ ເພາະວ່າເຮົາກໍຕົ້ມເປັນເວລາ 4-5 ຊົ່ວໂມງແລ້ວເດ ພໍດີ 10 ໂມງກາງຄືນ ຫຼືວ່າ 5 ທຸ່ມຫັ້ນແຫຼະເນາະ. ຕອນນີ້ກຳລັງຄີບໃສ່ຊາມຢູ່ຈ້າ ເອົາມາພັກໃຫ້ມັນແບບວ່າໃຫ້ມັນເຊົາຮ້ອນກ່ອນເນາະ. ເດ ໂອ້ ຄວັນແບບວ່າ ຄວັນຕວດໆເລີຍ ແຕ່ວ່າຄວັນແບບນີ້ແຕ່ກະຫອມເດີ້ ເວລາມັນສຸກມັນຈະມີກິ່ນຫອມອອກມາຫັ້ນນະ ຫອມພິກໄທ ແລ້ວກະຫອມຊີ້ນໝູ. ນີ້ ອັນນີ້ກໍແມ່ນນ້ອງສາວ ຖ່າຍຫໍ່ເຂົ້າຕົ້ມຢູ່ຈ້າ ຫໍ່ໃຫຍ່ໆ ຈະໄດ້ຢູ່ກອງ. ວ້າວ ກຳລັງເອົາອອກເນາະ. ເອົາອີກແຫຼະ. ເອົາ ຢ່າໆ ໄປຕໍ່ເລີຍ. ວ້າວ ເຂົ້າໄປ. ຈັ່ງໃດສາວ? ນີ້ ຕັກຂຶ້ນມາແລ້ວກະພັກໃຫ້ມັນເຢັນຈັກໜ້ອຍໜຶ່ງກ່ອນເນາະ ເຮົາຈຶ່ງແກະເບິ່ງ. ໂອເຄ ໄດ້ເວລາແກະແລ້ວຈ້າ ແຕ່ກໍຍັງບໍ່ເຢັນຄັກເນາະ ຍັງຮ້ອນໆຢູ່. ລອງເບິ່ງຈ້າ ເປີດອີກລະ ເຂົ້າຕົ້ມນີ້ກໍໄດ້. ໂອ້ຍ ຮ້ອນ. ຄັນໂຕໃຫຍ່ເລະ ໂຕນ້ອຍມັນກໍຕ້ອງໂຄດເລະເລີຍເນາະຕາເນາະ. 10 ໂມງມື້ນີ້ກູກັບແມ່ມຶງບໍ່ໄດ້ນອນ. ຊິຫໍ່ເຂົ້າຕົ້ມກຸບຊອກໜຶ່ງ. ໂອ້ຍ ຕອນນີ້ກະຮ້ອນມື. ຫຼາຍ ບໍ່ປະໃຫ້ມັນເຢັນກ່ອນເນາະ. ອັນນີ້ກະໃຈຮ້ອນເອົາແທ້ເອົາວ່າ ຟ້າວແຕ່ແກະ ຟ້າວແກະຊີມຫັ້ນນະ ແກະເບິ່ງວ່າມັນສຸກຫຼືບໍ່ສຸກ. ຄັນວ່າຍັງບໍ່ທັນສຸກກະເອົາໄປຕົ້ມຄືນຊີ້ເນາະ. ວ້າວ ເປີດອອກມາກະປະມານນີ້ເລີຍເດີ ມີໄສ້ໝູ ແລ້ວກະຖົ່ວເຫຼືອງເນາະ ຫອມພິກໄທມາກເລີຍຄ່ະ. ສະຫຼຸບແລ້ວສຸກຈ້າ ກິນໄດ້ເລີຍ. ພໍດີຕົ້ມມາ 5-6 ຊົ່ວໂມງເນາະ 4 ໂມງແລງຮອດ 5 ທຸ່ມ.